ມັນລັນທົດສ່ຳໃດກໍເບິ່ງເອົາ ລູກນ້ອງບັກໂປຕີນ. ນີ້ ຕາຍກອງກັນເກືອນ ຊາກສົບກໍບໍ່ມີໃຜເອົາ. ຢູເຄຣນເຂົາຖອຍອອກມາ ໃຫ້ເພິ່ນເຂົ້າມາກ່ອນ ໃຫ້ເຂົາເຂົ້າມາກາງເມືອງແລ້ວເຂົາຕີອ້ອມ ເຂົາຕີອ້ອມຂ້າງ ຕີຂະໜາບທັງຂ້າງ. ເປັນຈັ່ງໃດເກາະວ່າລັດຖະບານເຮັດຫຍັງຢູ່ ລັດຖະບານໃດອັນ ເອລາວົງ ເຂົາຕີອ້ອມຂ້າງ. ສຸດທ້າຍພີ່ນ້ອງ ເວສຕຣີ ສະຫຼຸບສຸດທ້າຍແລ້ວ ຣັດເຊຍກໍຊະນະຢູ່ດີ ບໍ່ມີທາງ ຣັດເຊຍຈະຫາຍະນະ. ຜູ້ໃດຊິທ້າກໍທ້າໂລດ ຊິຍຶດໄດ້ປະກອບນັ້ນກໍບໍ່ຊະນະ ຊິຍຶດໄດ້ຫຍັງກໍບໍ່ຊະນະ ເພາະມັນບໍ່ໄດ້ຊະນະໃຈຄົນ. ເຈົ້າບໍ່ຊະນະໃຈຄົນ ເຈົ້າຢູ່ບໍ່ໄດ້ດອກ. ເຈົ້າຍຶດປະເທດອັຟການິສະຖານໄດ້ ເຈົ້າກໍຢູ່ບໍ່ໄດ້. ຣັດເຊຍກໍໄດ້ຖອຍໜີຄືເກົ່າ. ຢູເຄຣນນີ້ຍິ່ງມີອາວຸດທັນສະໄໝ ຍິ່ງປະສົບການໃນສົງຄາມ ບໍ່ມີທາງ ທຸບເທົ່າໃດກໍທຸບໂລດ ທຸບບໍ່ອັ້ນ ແລກໂລດ ຄັນວ່າຣັດເຊຍຊະນະຫັ້ນນະ. ເພາະວ່າຕອນນີ້ ຣັດເຊຍນັ້ນນະ ມອສກູກໍບໍ່ປອດໄພ, ສະໜາມບິນໃດກໍບໍ່ປອດໄພ, ທ່າເຮືອໃດກໍບໍ່ປອດໄພ, ສາງອາວຸດໃດກໍບໍ່ປອດໄພແລ້ວ. ຍັງຕັ້ງແຕ່ຢູເຄຣນບໍ່ໄດ້ຕັດສິນໃຈຍິງໃສ່ປະຊາຊົນເທົ່ານັ້ນ. ຖ້າຢູເຄຣນບໍ່ຢ້ານເສຍການເມືອງຫັ້ນນະ ໄລ່ໃສ່ເບິ່ງ ລູກຟລາມິງໂກ ໂຕນ 300 ກິໂລນັ້ນນະ ຕັນເຄິ່ງນັ້ນນະ ຊັດໃສ່ເຮືອນປະຊາຊົນ ຊັດໃສ່ຕຶກໃນມອສກູ ຈັກຫ້າລູກ ຄົນຕາຍເປັນພັນ ຣັດເຊຍຢູ່ບໍ່ໄດ້ດອກ. ໃຫ້ຄິດເອົາໂລດ ໃຫ້ຄິດເອົາ. ຕອນນີ້ເຢຍລະມັນຕຽມທະຫານແລ້ວ 800,000 ຄົນ ຕຽມເຂົ້າໄປໃນຢູເຄຣນແຫຼະ ໃກ້ໆນັ້ນແຫຼະ ຂົນໄປມື້ຄືນນີ້. ຂ້າພະເຈົ້າຄິດວ່າ ບໍ່ແມ່ນຢູເຄຣນ ເຢຍລະມັນ ໂທດ ເຢຍລະມັນຕຽມທະຫານ 800,000 ຄົນ ຈະຕ້ອງເຮັດສົງຄາມ ຈະຕ້ອງແກ້ແຄ້ນ ເພາະວ່າຖ້າຢູເຄຣນເສຍ ເຢຍລະມັນຢູ່ບໍ່ໄດ້ ໂປແລນຢູ່ບໍ່ໄດ້ ປະເທດລາດເວຍຢູ່ບໍ່ໄດ້. ບັກປູຕິນຊິບ້າໃຫຍ່ ບ້າອຳນາດໃຫຍ່ ນີ້ ເພາະວ່າຈະທຳໃຫ້ທ້າຍ ນີ້ ເອົາ ຖ້າຈະກັບລຳກໍກັບ ບໍ່ກັບກໍບາບແຫຼະ ບໍ່ເຖິງ 4 ປີດອກ. ບໍ່ເຖິງ 4 ປີຍາລຸງໂພ ດີບໍ່ດີລົງກ່ອນຊ້ຳ ຄັນເຮັດບໍ່ດີ ມັນແຈ້ງໂພດ ມັນແປນໂພດ ລາວເຮັດຫັ້ນນະ. ຄັນລາວກັບລຳທັນ ມັນກໍອາດຈະດີ. ທີ່ຈິງແລ້ວກະບໍ່ແມ່ນວ່າລາວພ້ອມເຂົາໂດຍຕົງດອກ, ແຕ່ວ່າຍ້ອນຄົນລອບຂ້າງຂອງລາວນັ້ນກຽດຊັງຢູເຄຣນ ວ່າເອົາເງິນໄປໃຫ້ຢູເຄຣນຫຼາຍ. ບັກເຈດີແວນກັບອັນນັ້ນແຫຼະ ໂຕການຫັ້ນນະ ບັກແດນນັ້ນແຫຼະ ເຈດີແວນກັບແດນສອງຄົນນັ້ນແຫຼະ. ຄັນວ່າມາໂກໂຣບິໂອນີ້ຍັງເປັນທຳຢູ່. ຄັນຊິເວົ້າມາໂກໂຣບິໂອໄປປະຊຸມສະວິດເຊີແລນຫັ້ນນະ ແມ່ນມາໂກໂຣບິໂອໃດ ແກ້ໄຂບັນຫາໃຫ້ເຊເລັນສກີລອດຈາກອັນນີ້ນະ. ແຕ່ໃນປັດຈຸບັນນີ້ແມ່ນຣັດເຊຍປະຕິເສດ. ຍຶດບໍ່ໄດ້ດອກ. ຢ່າຝັນວ່າຍຶດໄດ້. ສົງຄາມບໍ່ຈົບ ຢ່າຝັນທັງເປັນ. ຍັງຢູເຄຣນບໍ່ທັນໄດ້ເອົາໝົດເມືອກ. ລູກຟລາມິງໂກເຂົາຜະລິດຂຶ້ນມາ, ເນັບທູນເຂົາຜະລິດຂຶ້ນມານະ, ເຂົາບໍ່ທັນໄດ້ຍິງໃສ່ເມືອງ, ບໍ່ທັນຍິງໃສ່ໂຮງໝໍ, ບໍ່ທັນໄດ້ຍິງໃສ່ໂຮງຮຽນ. ດຽວນີ້ຍັງໄປຕາມຫຼັກການຂອງນາໂຕ, ໄປຕາມຫຼັກການຂອງອາເມລິກາຢູ່. ຣັດເຊຍເຮັດເບິດທຸກແນວແລ້ວ ເທົ່ານັ້ນ. ຖາມວ່າຍຶດໄດ້ບໍ່? ທະຫານຂີ້ເຫຼົ້າຫັ້ນຫວາ. ເວລາຢຸດແລ້ວນະ ເກົາຫຼີມັນກໍຖອນໄປ, ເຊເຊນມັນກໍຖອນໄປ, ພວກຂີ້ເຫຼົ້າກໍໄປ. ເຈົ້າຊິໄປຢູ່ໄດ້ຫວາ? ເຈົ້າຊິປົກຄອງເຂົາໄດ້ຫວາ? ລອງເບິ່ງເດີ. ໄປເບິ່ງ ຜູ້ໃດເຂົ້າຂ້າງຣັດເຊຍກໍເຂົ້າໄປໂລດເດີ. ທັງພີ່ນ້ອງຄົນໄທຄົນລາວນະ ໄປເລີຍ. ເມືອງໄທກໍເຂົ້າຂ້າງຣັດເຊຍໄປເລີຍ ໄປເລີຍ. ໄມ່ໄດ້ວ່າກັນ ຈະໄດ້ພິສູດໄດ້ເຫັນ. ຄວາມຫາຍະນະມັນຈະມາເຢືອນນະ. ໄປເລີຍ ຍົກຍໍປໍປັ້ນ ເອົາຈີນ ເອົາຣັດເຊຍໄປເລີຍ ປະກາດເລີຍ ເອົາໄປເລີຍ. ດຽວຈະຮູ້ສຶກວ່າມັນເປັນຍັງໄງ. ຕອນນີ້ນະ ປະເທດບໍ່ໄດ້ເຄີຍເປັນ ມັນກໍຊິເປັນ, ປະເທດບໍ່ໄດ້ເຄີຍເກີດ ມັນກໍຊິເກີດຄວາມຫາຍະນະນະ. ເພາະວ່າທຸກປະເທດກໍຈະໄດ້ຮັບຄວາມຫາຍະນະໃນສົງຄາມນີ້ເດ້. ມັນຈະເກີດໄດ້ເລັວໆນີ້ເດ້ ສົງຄາມນີ້ເດ້. ໄວທີ່ສຸດເດີສົງຄາມນີ້ນະ. ແຕ່ຂ້າພະເຈົ້າບອກວ່າຢູເຄຣນນັ້ນ ເຂົາມີພູມຄຸ້ມກັນພໍສົມຄວນ. ເຂົາຕໍ່ກອນກັບຣັດເຊຍໄດ້ແລ້ວ. ຈະໃຫ້ຣັດເຊຍຕາຍມື້ລະ 100 ມື້ລະ 1000 ກໍໄດ້. ທຸກວັນນີ້ຣັດເຊຍຕາຍມື້ລະ 900 ມື້ລະ 1000 ແລ້ວ. ແຕ່ຢາກໃຫ້ປະຊາຊົນຕາຍເພີ່ມຫັ້ນນີ້ ເປັນພັນຫັ້ນນະ ໄດ້ເສີຍ. ເອົ້າ ຕອນມັນເຂົ້າໂຮງຮຽນກໍຍິງຟລາມິງໂກໄປໃສ່, ຕອນມັນນອນໂຮງໝໍກໍຍິງໄປໃສ່. ເອົາແມ້ ເອົາແມ້ ຄັນບໍ່ຕາຍນັ້ນນະ ຮັບຮອງ. ແຕ່ຢູເຄຣນບໍ່ທັນໄດ້ເຮັດເດີ. ເຖິງຈະມີຄອງຈົນໃຈໄມ່ໄດ້ ແຕ່ໄປຍຶດປະເທດໄດ້ເໝືອນຄອມມິວນິດ. ຍຶດປະເທດລາວ ພວກມັນໃຊ້ອາວຸດ ແລະ ໃຊ້ອຳນາດ. ຈັດປະເທດລາວ ພວກຄອມມິວນິດ ມັນໄມ່ໄດ້ສອນວ່າຈະຄອງໃຈຄົນໄດ້ຫຼືໄມ່ໄດ້. ຂໍພຽງຢູ່ໃນອຳນາດໄດ້ ພວກມັນກໍຊະນະແລ້ວ. ຂ້າພະເຈົ້າວ່າມັນບໍ່ໄດ້ຊະນະ. ຄູ່ມື້ນີ້ບໍ່ແມ່ນຊະນະ. ໃນເມືອງລາວກໍບໍ່ໄດ້ຊະນະ. ຍັງໄມ່ໄດ້ຊະນະນະຄັບ. ແພ້. ໄດ້ອຳນາດແຕ່ແພ້. ຮະ? ແປລາຄາຕີເອົາຄະ ຕີເອົານະຄັບ. ຄັນຢາກເປັນແບບນັ້ນກໍເຮັດ ປະເທດໃດກໍໄດ້. ຢາກເຮັດ ຢາກເປັນແບບນັ້ນກໍເຮັດ. ເຮັດຕາມນັ້ນແຫຼະເດີ ຄັນຢາກໄດ້ແນວນັ້ນນະ. ປາດຖະໜາສິ່ງນັ້ນກໍເອົາຕາມນັ້ນແຫຼະນະ. ໄມ່ວ່າກັນນະ. ເຊື່ອຢ່າງນັ້ນກໍເອົາທຳຢ່າງນັ້ນແຫຼະນະ. ແຕ່ແພ້. ທຸກວັນນີ້ລັດຖະບານລາວແພ້ແລ້ວ. ແພ້ອະໄລໄມ່ຮູ້. ແພ້ທຸກຢ່າງ. ກຳຕາມສະໜອງແລ້ວແປວ່າແພ້ແລ້ວນະ. ແຕ່ເຖິງຊິທຳທ່າວ່າຊະນະນະ ກໍສຸດແລ້ວແຕ່ນະເດີ. ເອົ້າ ຜູ້ໃດຊິເຂົ້າແນວໃດວ່າຊະນະ ຊະນະກໍເວົ້າເອົາ ກໍບໍ່ເປັນຫຍັງ ຊະນະ ແປວ່າຊະນະ. ແຕ່ລຸງນີ້ບອກວ່າແພ້. ແພ້ຈາກຄວາມຈິງ ແພ້ຈາກຄວາມຖືກຕ້ອງ ແພ້ຈາກຄວາມເປັນທຳ ແພ້ເບິດ. ງາມໜ້າງາມໃສຫຼາຍແລ້ວ ປົກຄອງແບບນີ້ນະ ເອົາເລີຍ. ມັກແບບນີ້ກໍເອົາແບບນີ້. ຣັດເຊຍກໍເຮັດໄປເລີຍ. ໄຟກຳລັງໄໝ້ມອສກູ ໄຟກຳລັງໄໝ້ທຸກສິ່ງທຸກຢ່າງ. ໄໝ້ໄປກາງມອສກູ ໄໝ້ໄປທຸກແຫ່ງທຸກຫົນດຽວນີ້ນະ. ເອົາເລີຍ. ຖ້າເຢຍລະມັນເສີມເຂົ້າໄປລະ ຊິຢູ່ໄດ້ບໍ່ລະ? ໂປແລນເສີມເຂົ້າໄປຢູ່ໄດ້ບໍ່ລະ? ນາໂຕເສີມເຂົ້າໄປຢູ່ໄດ້ບໍ່ລະ? ລອງເບິ່ງ. ແມ່ນແຕ່ປະເທດອາເມລິກາບໍ່ເຮັດນະ ຄັ້ງນີ້ນະ ພີ່ນ້ອງ ຄິດວ່າເຢຍລະມັນນອນເສີຍຫວາ? ອາເມລິກາກໍຢູ່ເສີຍບໍ່ໄດ້ ຮອດເວລາຈະຢູ່ບໍ່ໄດ້. ທ້າວທຳຕອນນີ້ມັນບໍ່ທັນກັບເສັ້ນປະສາດລາວຊື່ໆ. ຖ້າມື້ໜຶ່ງມັນກະຕຸກເສັ້ນປະສາດ ທ້າວທຳກໍຢູ່ບໍ່ໄດ້. ທາງໃນກໍເກີດເສິກຕໍ່ຕ້ານ. ໃນອາເມລິການີ້ນະ ທ້າວທຳເຂົາກໍຊິເອົາຂຶ້ນຂຽງ ເຂົາກໍຊິເປີດເບື້ອງຫຼັງທັງໝົດ ທ້າວທຳກໍຊິຢູ່ຍາກ. ອັນນີ້ເຮົາພ້ອມລາວທຳອິດນັ້ນ ຢາກໃຫ້ລາວຕໍ່ສູ້ກັບໃນເຂດເອເຊຍນີ້ ໃຫ້ພວກຜະເດັດການມັນອອກໄປ. ອັນນີ້ທີ່ເຮົາຕ້ອງການ ໄປຕາມແຜນການເອເຊຍປາຊີຟິກ. ແຕ່ໂຕນີ້ມັນຈະເກີດຢູ່ແລ້ວນະ. ລາວບໍ່ໄດ້ແພ້ ແພ້ກັບຄວາມຍຸຕິທຳ ແພ້ກັບຄວາມບໍ່ຖືກຕ້ອງນັ້ນແຫຼະ ແພ້ແຫຼະ. ໄປເບິ່ງເອົາເດີ ຄັນວ່າບໍ່ແພ້ນະ ຫາຍະນະເບິດແລ້ວ. ແພ້ບໍ່ແພ້ແນວໃດ? ເດັກນ້ອຍ 14 15 ປີ ເຂົາກໍໄປເປັນໂສເພນີ ເຂົາໄປຂາຍແລ້ວ. ແພ້ເບິດທຸກຢ່າງ ດ້ານສັງຄົມກໍພ່າຍແພ້ ດ້ານເສດຖະກິດກໍພ່າຍແພ້ ດ້ານຍຸດທະສາດກໍພ່າຍແພ້ ດ້ານປົກປ້ອງຊັບສິນສົມບັດກໍພ່າຍແພ້ ແພ້ເບິດ ແພ້ທຸກດ້ານ. ແພ້ໃຫ້ໃຜ? ແພ້ໃຫ້ພວກຄົນບໍ່ດີ ແພ້ກັບຄວາມຈິງ ກາຍເປັນຄົນຊົ່ວ ແພ້ຢາເສບຕິດ ຄອງບ້ານຄອງເມືອງ ແພ້ໂສເພນີ ແພ້ແມ່ຈ້າງ. ບັກທອງລຸນກໍພ່າຍແພ້ແມ່ຈ້າງ ແພ້ຕັນຫາຕາມືດ ແພ້ໄປເບິດ ແພ້ຄວາມຊົ່ວ ແພ້ຄວາມອັບປີ ອັນນັ້ນແຫຼະແພ້. ແພ້ທຸກຢ່າງ ກາບຕີນບັກໂຮຈິມິນກໍແພ້ແລ້ວ ບໍ່ມີກຽດ ບໍ່ມີສັກສີແລ້ວ ແພ້. ອັນນັ້ນແຫຼະພ່າຍແພ້ນະ. ເຂົ້າໃຈ ໄມ່ຕ້ອງຊ້ຳເຕີມກັນກໍໄດ້. ຄົນເຈັບຕອນນີ້ນະ ມັນເຈັບພໍແລ້ວນະ ໄມ່ຕ້ອງເຕີມອີກແລ້ວນະ. ຮູ້ວ່າປະເທດລາວມັນປະທ້ວງໄມ່ໄດ້ ແຕ່ຄຸນເຂົ້າມາເປັນຄົນລາວເບິ່ງໜ່ອຍຊິ ຈະຮູ້ຈັກນະ. ເກີດມາເປັນຄົນລາວດີ ຈະໄດ້ຮູ້ຈັກວ່າມັນເກີດອະໄລຂຶ້ນ. ຈະຊ້ຳເຕີມໄປທຳໄມ? ຈະຊ້ຳເຕີມໄປເຖິງເມື່ອໃດ? ຮູ້ຈັກອະໄລຖືກ ອະໄລໄມ່ຖືກ ຮູ້ຈັກຊິ. ເນາະ ຄັນເຂົາເຮັດໄດ້ ເຂົາກໍເຮັດແລ້ວແຫຼະ ແຕ່ວ່າຢ່າຊິວ່າເຂົານອນຫຼັບເດີ ມີເວລາຂອງເຂົາຢູ່. ຕອນນີ້ອາດຈະຢູ່ໄປໄດ້ ກໍເໝືອນດັ່ງຄອມມິວນິດໃນຢູໂຣບເມື່ອກ່ອນນັ້ນແຫຼະ ເຂົາກໍບອກວ່າເຂົາຊະນະ. ໂຊວຽດເຂົາກໍບອກວ່າເຂົາຊະນະ. ຄົນຕາຍເປັນພັກເປັນເບືອ ຕາຍເປັນລ້ານເປັນໂກດ ເຂົາກໍບອກວ່າເຂົາຊະນະ. ໃນທີ່ສຸດແລ້ວເຂົາຊະນະໄໝລະ? ຕອນນີ້ຢູໂຣບກາຍເປັນອະໄລຄັບ? ຫຶ? ກາຍເປັນອະໄລຢູໂຣບໃນຕອນນີ້ນະ? ກາຍເປັນປະຊາທິປະໄຕໄໝ? ໃຄພ່າຍແພ້? ແລ້ວເຂົາຈະຈັບເຈາະຕັບເຈາະໄຕຣັດເຊຍໄປແລ້ວ ໂຊວຽດໄປແລ້ວ. ມັນເຂົ້າໄປເຖິງມົສກູເລີຍນະ. ການເຄື່ອນໄຫວຂອງປະຊາທິປະໄຕ ການເຄື່ອນໄຫວຂອງສິ່ງທີ່ຖືກຕ້ອງນີ້ນະ ມັນເຂົ້າໄປເຖິງໃຈມົສກູແລ້ວ. ມັນຈະເຈາະຕັບເຈາະໄຕບັກປູຕິນແລ້ວ ນອນໄມ່ຫຼັບແລ້ວ. ໃຄແພ້ໃຄຊະນະກໍດູເອົານະ. ອາເມລິກາໄມ່ໄດ້ທຳອະໄລ. ເຖິງວ່າໂດນັລ ທຣຳຈະຢາກຊ່ວຍໄວ້ ຈະລອດໄໝເນ່ຍ? ເຫັນແລ້ວບໍ່ລະ? ມອງໄປອີກດ້ານໜຶ່ງດູຊິ. ມອງເລິກໆຊິ. ຖ້າພວກຄອມມິວນິດຊະນະ ເກົາຫຼີເໜືອຈະໄປຕາຍໃນດິນແດນຢູເຄຣນໄໝ? ຣັດເຊຍຈະໄປຕາຍວັນລະ 1000 ຄົນໄໝ? ຄຳວ່າໄປຕາຍວັນລະ 1000 ນີ້ຊະນະໄໝ? ເສຍຫາຍໄໝ? ໄດ້ໄໝ? ລ່ຳລວຍໄໝ? ຈະເລີນໄໝ? ຄົນຣັດເຊຍຢູ່ສະບາຍໄໝ? ມີຄວາມສຸກໄໝ? ອັນນີ້ແຫຼະຄຳວ່າຊະນະກັບແພ້ຄືອະໄລ? ໄມ່ໄດ້ບອກໃຫ້ເຈົ້າເຊຍ ທາຕາຣາ. ແລະຖ້າບ້ານເຈົ້ານະ ຖ້າໂຈນມາປຸ້ນບ້ານເຈົ້ານະ ເຈົ້າຈະບອກເຈົ້ານັ່ງເປັນກາງໄດ້ໄໝ? ຄົນທີ່ຄິດດີນະ ໄມ່ໄດ້ເຊຍທາງຂ້າງ ໄມ່ໃຊ່ມາເຊຍນະ ລາວປົກປ້ອງ